ହାଏ, ନମସ୍କାର। ତ ଚଲ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ତମକୁ ସ୍ୱାଗତ କରୁଛେଁ। ତ ହେଟା ହେଇଗଲା ଆମର୍ ମ୍ୟାଡମ୍, ଆଉ ମୋର୍ ପଛାଡ଼େ ଅଛେ ଆମର୍ ବାବୁ। ଓହୋ, ବାବୁ। ତ ଚଲ, ମୁଇଁ ଭାତ୍ ଗିନେ ଧରିଛେଁ ରେ ବୁଆ। ଆମର୍ କୁକୁରା ଚିଆଁ ମାନକୁ ମୁଇଁ ଦେମି ଇହାଦେ ଖୁଆଇ। ଆ, ଆ, କୁରୁ କୁରୁ। ଆ, ଆ, ଆ। ଆ, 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 ଆ। କୁରୁ କୁରୁ, ଆ, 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 ଆ। ଆ, କୁରୁ କୁରୁ, ଆ, ଆ, ଆ। ଆ, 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 ଆ। ମୋର୍ ଆବାଜ ଶୁନିକରି ତ ସବ୍ ଡରିକରି ପଲେଇ ଗଲେନ। ଇଟା ତ ନୁନୁ ନୁନୁ ବୁଟୁଙ୍କୁ ବୁଟୁଙ୍ଗୁଟା ଛୋଟ୍ ଛୋଟ୍ କୁକୁରା ମାନେ ପଲେଇ ଆସଲେନ ଯେ ବୁଏ, ଟେଣେଣେଂ। ଆ, କୁରୁ କୁରୁ, ଆ, ଆ, ଆ। ଆସ, ଆସ, ଆସ। ଆ, ଆ, ଆ। ଇହାଦେ କୁକୁରା ମାନକୁ କେନ୍ତା ଡରାମା ଦେଖ।